ଘରେ ନାହାନ୍ତି ବୋଧେ। ପୋଲିସିଆ ଲୋକ ଓଭର ଡ୍ୟୁଟିରେ ଚାଲି ଯାଇଛନ୍ତି। ଓ ଡାନିଆବୁ ଡାନିଆବୁ ହେରା କିଏ କିଏ ତମେ ମୁଁ ତାଙ୍କ ସାଙ୍ଗ ହେଲେ ତୁମେ କିଏ ହେରା ମୁଁ ତାଙ୍କର ସିଏ ସିଏ ତା ମାନେ ଆ ଭିତରେ ଡାନିଆବୁ ବା ହେଇସାରିଲେଣି କିରା କହିଲ ନାଇଁ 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 ବା ମୋ କହିବା କଥା ତୁମେ ଡାନିଆବୁଙ୍କର କ'ଣ ହବ ହେରା ଜାଣିପାରୁନ କ'ଣ ମ ମୁଁ ପରା ତାଙ୍କର ସିଏ ଯିଏ ହୁଅ ନା କାହିଁକି ହେଲେ ଚେହେରା ଖଣ୍ଡେ ପାଇଛ କିରା କହିଲ ଚେହେରା ଖଣ୍ଡେ ପାଇଛ ମୋର ଚେହେରା ତୁମକୁ ଏତେ ସୁନ୍ଦର ଲାଗୁଛି କେମିତି ଜାଣିଲି ଚାଖିଲେ ସିନା ଜାଣିବି ସୁନ୍ଦରୀ ଆମ୍ବଟା ଖଟା କି ମିଠା ହେରା ଚାଖିବ ଦେଖିବ ଶଳା ବୁଢ଼ାକୁ ମରିକରି ଫୁଟେଇ ଦେବି ହରା ମୁଜିନା ସାମଲ ଦଣ୍ଡ ଶିଖିଛି ବୈଠକି ଶିଖିଛି ହେରା ଗୋଟାଏ ବିଧାର ଚାରି ଚାରିଟା ନଡ଼ିଆ ଫଟାଉଛି ଚାରିଟା ନଡ଼ିଆ ହେରା ଦରକାର ପଡ଼ିଲେ ତୋ ନଡ଼ିଆକୁ ବି ଫଟେଇ ନା ଥାଉ ମୋର ଫଟେଇବା ଦରକାର ନାହିଁ ମୋର ଭୁଲ ହେଇଯାଇଛି ପାଣି ଗ୍ଲାସ୍ ମିଳିବ ହେରା ଏଇଟା ହେଲା କଥା ନା ହେରା ପାଣି ପିଇବେ ଯେ କୋଉ ପାଣି କୋଉ ପାଣି ମାନା ହେରା କେତେ ଭେରାଇଟିର ପାଣି ଅଛି ପାଣି ବୋଇଲେ କେତେ ନଳ ପାଣି କୂଅ ପାଣି ବାମ୍ପି ପାଣି ପୋଖରୀ ପାଣି ହେରା ତମର କୋଉ ପାଣି ଦରକାର ମୋର ନଳ ପାଣି ଦରକାର ହେରା ତମର ନଳ ପାଣି ଦରକାର ଆଣୁଛି ଆଣ ହେରା ନଳ ପାଣି ଆଣିବି ଯେ ହେରା କ'ଣ ପକେଇକି ଆଣିବି କ'ଣ ପକେଇବ ମାନା ହେରା ମୋ କହିବା କଥା ଚିନି ପକେଇବି ନା ଲୁଣ ପକେଇବି ନା ଜଳଜିରା ନା ଲେମ୍ବୁ ପାଣି ଗ୍ଲାସ୍ ଦେଇପାରିବ ହେରା ଲେମ୍ବୁ ପାଣି ଆଣିବି ଆଣୁଛି ହେରା ଲେମ୍ବୁ ପାଣି ଆଣିବି ଯେ ହେରା କୋଉ ଲେମ୍ବୁ କୋଉ ଲେମ୍ବୁ ମାନା ହେରା କେତେ ଭେରାଇଟିର ଲେମ୍ବୁ ଅଛି ଏ ଶଳା ବୁଢ଼ାଟି ଜାଣିନି କେତେ ଭେରାଇଟି ଲେମ୍ବୁ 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 ବୋଇଲେ ଛୋଟ ଦେଶୀ କାଗଜି ଲେମ୍ବୁ ନା ବାତାବି ଲେମ୍ବୁ ନା କମଳା ଲେମ୍ବୁ ନା ହାଇବ୍ରିଡ଼ ଲେମ୍ବୁ ନା ହାଇବ୍ରିଡ଼ ଜିନିଷ ମୁଁ ହଜମ କରିପାରିବି ନାହିଁ ମୋତେ ଦେଶୀ କମଳା ଲେମ୍ବୁ ପାଣି ଗ୍ଲାସ୍ ଦେଇପାରିବ ହେରା ଦେଶୀ କମଳା ଲେମ୍ବୁ ପାଣି ହେରା ଦେଶୀ କମଳା ଲେମ୍ବୁ ପାଣି ଆଣିବି ଯେ ହେରା କ'ଣ ପକେଇକି ଆଣିବି ଏ ଶାଳୀ ମୋତେ ପାଣି ପିଆଇ ଦେବ ନାହିଁ କିସ କହିଲ ବିଲାଇ ନିଶ କହିଲ ସୁନ୍ଦରୀ ଚିନି ପକେଇ ତମ କମଳା ଲେମ୍ବୁ ରସର ପାଣି ଗ୍ଲାସ୍ ପିଆଇ ଆଣୁଛି ଆଣ ହେରା ଚିନି ପକେଇକି ଆଣିବି ଯେ ହେଲେ ତୋ ପାଣି ମୋର ପିଇବା ଦରକାର ନାହିଁ ଗପି ଗପି ମୋ ତଣ୍ଟି ଶୁଖିଗଲାଣି ଶହେ ନେ ତୋ ବାଟରେ ଯା ତୋ ପାଣି ଆଉ ପିଆ ନା ହେରା ଏଇଟା ହେଲା କଥା ନା ଆଉ ହେରା ସତରେ ତମେ କେତେ ଭଲ ହେରା ମୁଁ ଯାହାକୁ ଏମିତି କୁଣ୍ଡେଇ ଧରେ ସିଏ ଖାଲି ଖୁସିରେ କୁଲୁକୁଲୁ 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 ହୁଏ ହେରା ତମେ କ'ଣ ଏମିତି କନ୍ଦୁଛ ମୋର ମନ ପଡ଼ିଗଲା କ'ଣ ପନ୍ଦର ବର୍ଷ ତଳର କଥା ଗଲା ପରି ପରି ଅନିକ ଜାତ ନାଇ ଅନିକ ଜାତ ପନ୍ଦର ବର୍ଷ ହେଲା ମୋ ସ୍ତ୍ରୀ ମୋ ପାଖରେ ନାହିଁ ମୋତେ ବିଧବା କରିଦେଇ ଆର ପାରିକି ଚାଲି ଯାଇଛି ମୁଁ ପନ୍ଦର ବର୍ଷ ହେଲାଣି ଉପାସ ଥିଲି ମୋ ସ୍ତ୍ରୀ କଥା ମନେ ପକେଇ ଦେଇଛ ଏଇ ଖୁସିରେ ନିଅ ଆଉ ପାଞ୍ଚ ରଖ ହେରା ସତରେ ତମେ କେତେ ଭଲ ଆଉ ଟିକେ କର ଗେଲ ଆଉ ଦବ ଦେବି ମାନେ ମୁଁ ଦଉଥିବି ତୁମେ ନଉଥିବ ତୁମେ ନଉଥିବ ମୁଁ ଦଉଥିବି ରଖିପାରିବ ନାହିଁ ଟିକେ କର ଗେଲ ହେରା ଲାଜ ଲାଗୁଛି
की सिल्की अंटा देखी मो आखी लाखी गला मामा म्याओ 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 मामा म्याओ तो सिल्की सिल्की अंटा आई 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 साला मो घर डाको रंग साला बाबू तो करबे ए घंटी आई छाड़ दे आउ पांच दस मिनट लेट कर मो बॉडी टेम्परामेंट खसेद माधव बाबू आपण ये किए मो चेन्नई की जाने साला कोड़ गोटे पार्टी को उठि आनी मो घरे डारे नारे करछु कहलु चिन्हनु की जाने ना कोन हो हेला मु जानि पर नै ए चलो बाल तो घर कोड़बे हे रडे कनाळो आ सही नाळो ए तबे रुओ ढेका नाळो जे को जगाबे हे राजी राळो आ आ सही लो तबे रुओ एडी गोडाई जबे हे रमते तमे चिन्ही पाउनो की मो मुणी भाई भाई हां मु पर त मो मामु करो माउसी रो देड़ सुर झियारी रो पुतुरा रो भिणेई रो मुहेली एकमात्र साली डाकुता भाई पुलिस वाला फिटेई दब तो घाई हेरा तमर पुनी कोन हैला मो बिणी भाई ना एठी जीवी मु चली आउ मु कोन पड़ी भी बळी ना मु बोदा को सिए छेली आउ मु हेरा तमे एठी जाओ गळी फला हम घर कथा रे कथा कहियो सेडा केबे गो गो जाबे हो जाउछी जाउनु गए लेम्बू पानी पी नहीं बाजार रु पी पळेबो सधिरा सस मरियो नहीं आउ आसीबी हं बिना लेम्बू पानी पी के जीवे पीबो अरे जा रे अ जा चला जा आमो घर कथा रे कथा कहियो सेटा के कहलो पागेली बाउली नेहुली टेउली शिउली एत दिन जाय तो परिचय लुचिकरी कोड थिली लो पागेली मते के मिलु नाहति बेले देखु छ म परिस्थिति कोन हेलानी पागेली हेरा मु त एथेर को आसी गेलै म भणी बे हां तमरा चिंता को छाडले पागेली ए देखिलो पागेली ढाबा रु तो पाई गोटे प्लेट खासी मांस आ दुटा तंदूर चिकन आनी छी चले खाइ देबा टोट मेकरि सोई पड़िबा हेरा सुनो असो बेबी तू आज काली हाय मु ड्रीम को आसी झलम करू छ प्रथमे किए खोली बमुह प्रथमे किए सुनी पख से पदे आई लव यू